ଗାଇସ୍, ଦେଖ ଆମର ଭୁରକୁଟି ବୁଦ୍ଧି, ମାନେ ଅନ୍ the spot ଆମେ ପ୍ଲାନିଂ କଲୁ ଏଛନ୍ କାହିଁ ଯିବା ରେ? ବୁର୍ଲା। ମାନେ ଅନ୍ the spot planning ହେଇଛେ, ରଥ ଦେଖି ଆସିଲୁ। ସବୁବେଲେ ଅନ୍ the spot. ଲୋକ୍ ଭାବିବେ କି ଯେ ଆମେ ବହୁତ ପ୍ଲାନିଂ କରିକିନା କାହିଁ ଯାଏସୁଁ, ବଟ୍ ଅନ୍ the spot ଆମର ପ୍ଲାନିଂ ହେଇଛେ। Hello Sambalpur, welcome or welcome back to our Chulbuli vlog. ଜୁହାର ଜେ ମା ସମଲେଇ, प्यार से बोलो राधे राधे। ନେକ୍ସଟ ମର୍ଣ୍ଣିଂ ବାହାରି ଯାଇଥିଲି ମୁଇଁ କଲେଜ। ବାଟେ ଯାଉ ଯାଉ ମୋର୍ ଜଗାକେ ଦେଖିଲି। ଜଗାକେ ଦେଖିମି ଆଉ ଇଗ୍ନୋର କରମି, ଏନ୍ତା ତ ହେଇ ନାଇଁ ପାରେ। ଜଗାର ଲୀଳା ହିଁ କିଛି ଅଲଗା ଏ। ମତେ ଫେର୍ ଥରେ ତାର୍ ପାସ୍କେ ଡାକି ଆନଲା। ଦେଖିପାରୁଥିବେ, ଜଗାଙ୍କୁ ମୁଇଁ ଟିକେ ଦର୍ଶନ କଲି ଆଉ ମୁଇଁ ଜଗାଙ୍କୁ କହିଛେଁ ଯେ ଲାଇଫ୍ ଯେତେ ବଡ଼ ସିଚୁଏସନ୍, ପ୍ରୋବ୍ଲେମ୍ ଆସୁ, ମତେ ସବୁଥିରେ ଲଢ଼ବାର୍ ଶିକ୍ଷା ଦଉନ୍ ଆଉ ମୋର୍ ଲାଗି କାହାରି ଆଖିରେ ଲୋତକ ନାଇଁ ଝରୁ। It's mean କାହାରି ଆଖିରେ ଲୁହ ନାଇଁ ଝରୁ। ମୁଇଁ ମୋର୍ ଫ୍ୟାମିଲି ଲାଗି କିଛି କରବାର୍ ଚାହେଁସି। ଜଲ୍ଦି ଜଲ୍ଦି ସବୁ ପ୍ରୋବ୍ଲେମ୍, ଲାଇଫ୍ ଯେତେ ପ୍ରୋବ୍ଲେମ୍ ଆସୁ, ସଭେ ଲଢ଼ବାର୍ ଶିଖ ଗାଇସ୍। ଛାଡ଼ ଇ ସବୁ କଥା, ଆମେ ବାହାରି ଯାଇଥିଲୁ କଲେଜ। କଲେଜରେ ଆଜି ଏତେ ଛୁଆ କାଏଁ ଯେ ଭାବୁଛନ୍ କେଁ? ଆମର୍ ଏକ୍ଜାମ୍ ଆଗକେ ଆସବାର୍କେ ଯାଉଛେ, ହେଥିଲାଗି ସବୁ ଛୁଆ ପୁରା ଡେଡିକେସନ୍ ଦେଇକିନା କ୍ଲାସ୍ ଆସିଛନ୍। ଏତେ ଛୁଆ ହେଇଗଲେ ଯେ ଲାଷ୍ଟକେ ଫାଇନାଲି ସାର୍ କହିଲେ, ଚାଲ ଆମେ ହଲ୍ରେ କ୍ଲାସ୍ କର୍ମା। ତାପରେ ଫେର୍ ଆମେ ହଲ୍ 23କେ ପଲେଇ ଯାଇଥିଲୁ। ଆମର୍ କ୍ଲାସ୍ ବଗେରା ହେଲା, ବହୁତଟେ ଛୁଆ ଆଜି ଆସିଥିଲେ। ତାପରେ ଫେର୍ ଆମେ କ୍ଲାସ୍ ବଗେରା କଲୁ, ଆମର୍ ବହୁତ ସାରା କ୍ଲାସ୍ ବଗେରା ହେଲା। ଆମର୍ ସାର୍ ବୁଝାଲେ, ପଢ଼ାଲେ। ଓବିୟସଲି କ୍ଲାସ୍ ହେବା, ବୁଝାବେ, ପଢ଼ାବେ। ଦେଖିପାରୁଥିବେ, ଲାଇଫ୍ରେ ଯେତେ ବି ପ୍ରୋବ୍ଲେମ୍ ଆସୁ ଫ୍ରେଣ୍ଡସ୍ ମାନେ, ଶିଖବାର୍ ଶିଖ, ତୁମର୍ ଇମୋସନ୍ସକେ କଣ୍ଟ୍ରୋଲ କରବାର୍ ଶିଖ, ତୁମର୍ ପ୍ରୋବ୍ଲେମ୍କେ ହିଡେନ୍ ରଖ, हँसो और हँसाओ, ଲଢ଼ବାର୍ ଶିଖ। ଲାଇଫ୍ରେ ତ ପ୍ରୋବ୍ଲେମ୍ ଆସୁ ହିଁ ଥିବା। ତାପରେ ଦେଖ ଇ କୁନି ବଟରଫ୍ଲାଏକେ ଦେଖ। ଯେତେବେଲେ ବଟରଫ୍ଲାଏଟେ ବି ନ୍ୟୁ ବୋର୍ନ ହେସି, ସେ ଉଡ଼ି ନାଇଁ ଶିଖେ, ବଟ୍ ବହୁତ ସଂଘର୍ଷ କରିକିନା ସେ ଉଡ଼୍ସି। ହେନ୍ତା ଆମର୍ ଲାଇଫ୍ ଆଏ। ଯେତେ କଷ୍ଟ ଆଉ ସଂଘର୍ଷ ଆସୁ, ସେଟାକେ ଆମର୍ ଲାଇଫ୍ର ଫ୍ୟୁଚର୍ ସଫଲତା ବୋଲି ଭାବିକିନା ଆଗକେ ବଢ଼ି ଚାଲ। ସମିଆ ବଦଲିସି, ସବୁ ବଦଲିସି, କିନ୍ତୁ କେବେ ହାର ନାଇଁ ମାନବ। ଆଜିର୍ ଲାଗି ଏତ୍କି, ଫେର୍ ଭେଟ୍ମା ଆଉ ଗୁଟେ ବ୍ଲଗ୍ରେ। ଟାଟା ଗାଇସ୍।